ເຈົ້າກໍຄິດເຫັນຄຸນບິດາມານດາລ້ຽງມາເປັນອັນຍິ່ງ ເຈົ້າກໍຈຶ່ງອຸດສາຫະເຂົ້າໄປບວດສ້າງຜະໜວດ ໄປເປັນສາມະເນນ ເຈົ້າໄປຮຽນສິກຂາບົດ ພົດທະທຳໄດ້ແລ້ວ ອາຍຸໄດ້ 20 ກວ່າປີຄັກແນ່ ຜູ້ພໍ່ແມ່ຈຶ່ງໄດ້ຈັດຫາເຖິງສັດທາເຖິງຍາດພີ່ນ້ອງ ຕາມພວກພ້ອງມິດສະຫາຍ ບາງພວກສັດທາຫຼາຍໄດ້ເຊື້ອສາດເປັນຂອງອາດຜູ້ນອນ ບາງພວກໄດ້ຈີວອນແລະຜ້າພາດ ບາງພວກໄດ້ບາດແລະຜ້າສະບົງ ບາງພວກໄດ້ຖົງແລະນ້ຳເຕົ້າ ໄມ້ເຖົ້າແລະຄັນຕາລະບັດ ມີດຕັດແລະກອງເຂັມ ດິນສໍແລະບໍລິຂານບໍລິໂພກ ບາງພວກໄດ້ຖ້ວຍໂຕກແລະຂັນທີ ເຫຼັກຈັນລີອັນຄົມກ້າ ກັບທັງສິລາແລະແຫງໝາກ ດູລາດ້ວຍບໍລິຂານເປັນຂອງທ່ານອັນລ້ຳຍິ່ງ ເພື່ອຢາກເຫັນໜ້າແກ້ວກິ່ງພະຈອມຕາຍ ຂໍຢ່າໄດ້ທຸລະໄວຢູ່ໃນໂລກ ຂໍໃຫ້ໄດ້ພົ້ນຈາກໂສກໂສກາ ອະໂລພະຍາຖ້ວນຫ້າ ປະຕິພານຖ້ວນຫົກ ອະທິປະໄຕຖ້ວນເຈັດ ຈົ່ງສະເດັດເຂົ້າມາຍັງຂັດທັບສັນດານແຫ່ງເຈົ້າຕາບບໍ່ເຖົ້າ 5000 ວັດສາເທີ້ນ.